ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଯେ, ହଁ, ରାବଣ କେନ୍ କେନ୍ ଅବତାର ନେଇଥିଲେ, କେନ୍ ମୁହୂର୍ତ୍ତରେ? ସେଟା ପଚରିଥିଲି ସେ। କାଁ ପ୍ରକାର ଅବତାର? ହେଟା ତ ବାକି ମୁଇଁ ବି ହେଟା କହେବାର୍ ଲାଗି ଚାହୁଁଛେ ସର୍ଟକଟ ରେ, ବାକି ବୁଝେଇ ଦେଲେ ଯାଇକରି। ନନୀ ଲୋ, ତମେ ଯଦି କହିଦେଲେ ବୋଇଲେ ସେଟା ବି ସତ୍ କଥା, ହେଲେ କେନ୍ କେନ୍ ମୁହୂର୍ତ୍ତରେ ସେଟା ଜାନିଛ? କହିଦେମା ତାହେଲେ ନାଇଁ କେଁ? ମାମୁଁ ଗୋ, କହି ଦଉଛେଁ। ଆରେ ତମର ଇ ଖାତା ଛାଡି କରି ଆର ଖାତା ଟିକେ ଧର। କାଁ ହେଲା, କଧୁରଉଛ କାଁ? ନାଇଁ ଗୋ ମାମୁଁ, ଏଟା ଧର। ଠିକ କହୁଛନ୍ ସେ ଆଜ୍ଞା ବି। ମାମୁଁ ଗୋ, କହି ଦଉଛେ ତାହେଲେ ମନ ଧ୍ୟାନ ଦେଇକରି ଶୁଣ। ଆର୍ ଶୁଣ ଶୁଣ ସଜ୍ଞଜନ, ଆର୍ ଦେଇ କରି ମନ। ଆର୍ ରାମାୟଣ କାହାଣୀ ଯେ ଏବେ ମୁଁ କରୁଛି ବଖାଣ। ମାମୁଁ ଗୋ, ସମିଆ ତ ଯାଉଛି, ଆଜି ଲେଟ ରେ ବି ଟିକେ ପ୍ରୋଗ୍ରାମ ହେଇଛେ, ହେଲେ ମୁଇଁ ତମକୁ ସର୍ଟକଟ ରେ ବୁଝେଇକିରି କହି ଦଉଛେ। ସେ ଆଜ୍ଞା ଯାହା ପଚରେଇଛନ୍ ଯେ ରାବଣଙ୍କର କେନ୍ ମୁହୂର୍ତ୍ତରେ କେନ୍ ଅବତାର ହେଇଥିଲା ବୋଲି କହି ଦଉଛେ, ଶୁଣ। ଆର୍ ଶୁଣ ଶୁଣ ସୁଜ୍ଞଜନ, ଆର୍ ଦେଇ କରି ମନ। ଆର୍ ରାମାୟଣ କାହାଣୀ ଯେ ଏବେ ମୁଁ କରୁଛି ବଖାଣ। ମାମୁଁ ଗୋ, ରାବଣ ଗୋଟିଏ କେନ୍ତା ଲୋକ ଜାଣିଛ? ସେମାନେ ହଉଛନ୍ ଗୋଟିଏ ଶ୍ରେଷ୍ଠ ବ୍ରାହ୍ମଣ ଲୋକ, ଜାନିଛ କି ନି? ମାମୁଁ ଗୋ, ଅଲଗା ଟାଇମରେ ଖେଚଡ଼ ହେବ, ଆଜ୍ଞା ମାନେ ପ୍ରଶ୍ନ ପଚରୁଛନ୍, ଏହି ଟାଇମରେ ପୁରା ସାଇଲେନ୍ସଲି ରହ। ମାମୁଁ ଗୋ, ଆର୍ ସୂର୍ଯ୍ୟ ଉଦୟ ସମୟେ ରାବଣ ବ୍ରାହ୍ମଣ ବେଶରେ ଆର୍ ଦେବ ଦେବ ମହାଦେବ ତାଙ୍କର ପୂଜା ତ ତେ କରେ। ମାମୁଁ ଗୋ, ରାବଣ ସକାଳ ସମୟରେ ଯେତେବେଳେ ସୂର୍ଯ୍ୟ ଉଦୟ ହେସି, ସେଇ ପ୍ରଭୁଙ୍କୁ ଧ୍ୟାନ କରି କରି କିମ୍ବା ଦେବ ଦେବ ମହାଦେବଙ୍କୁ ଧ୍ୟାନ କରି କରି ରାବଣ କାହାକୁ ମାନୁଥିଲେ ଜାନିଛ? ସେଇ ପ୍ରଭୁ ଦେବ ଦେବ ମହାଦେବଙ୍କୁ ପୂଜା କରିଥିଲେ କିମ୍ବା ପୂଜିତ କରି କରି ତାଙ୍କୁ ସ୍ନେହ ମମତା କରି କରି ରାବଣଙ୍କର ତାଙ୍କର ଶିକ୍ଷା ଆଦାୟ କରୁଥିଲେ। ହେଲେ ଯେତେବେଳେ ଆମର 12 ଘଡ଼ି ହେଇଯାଏ, କେନ୍ ଟାଇମରେ ଜାନିଛ? ଯେନ୍ଟା କି ଆମର ସମ୍ବଲପୁରୀ ଭାଷାରେ କହେସୁଁ, ବେଲା ହେଲାନ କହେସୁଁ। ହଁ, ସେଇ ଟାଇମରେ କାଳୀ ମାତାଙ୍କୁ ପୂଜା କରୁଥିଲେ। କାଳୀ ମାତାଙ୍କୁ ଯେନ୍ତା କି ଇନ୍ଦ୍ରଜିତ ଲକ୍ଷ୍ମଣଙ୍କର ସହିତ ଯୁଦ୍ଧ କରବାର୍ ଲାଗି ଯେତେବେଳେ ଯାଇଥିଲେ, ବଟବୃକ୍ଷ ମୂଳରେ ତାଙ୍କର ଯେତେବେଳେ କାଳୀ ମାତାଙ୍କର ପୀଠ ଥିଲା, ସେହି ଜାଗାରେ ସେମାନେ ଯାଇଥିଲେ, ସେନୁ ରକ୍ତ ବଳିଦାନ ଦେଲେ। ଜାନିଛ କି ନି? ସେଇ କଙ୍କାଳ ମାନଙ୍କୁ ସେଇ ଟାଇମରେ ମଶାଣି ପଦା ଜାଗାରୁ ଆଣିଥିଲେ, ସେ କଙ୍କାଳ ମାନଙ୍କୁ ସେଇ ଟାଇମରେ ଯୁଦ୍ଧ କରବାର୍ ଲାଗି ସେନେ ରକ୍ତଧାର ଦେଇଥିଲେ। ଯେନ୍ଟା କି ଆମେ କହେସୁଁ ଅଙ୍ଗଦାନ ଦିଆ ହେସି ବଲସନ୍, ସେଇ ଟାଇମରେ ଦେଇଥିଲେ। ସେମାନେ ବେଳା ମୁହୂର୍ତ୍ତରେ ସେମାନେ ତାଙ୍କର ଟିକେ ଅସୁର ପ୍ରକୃତି ବାହାରବା ଲାଗି କାଳୀ ମାତାଙ୍କୁ ସେମାନେ ପୂଜା କରୁଥିଲେ। ହେଲେ ଅସୁର ପ୍ରକୃତିଟା ପୁରା କେନ୍ ଟାଇମରେ ବାହାରସି ଜାନିଛ? ଆର୍ କାହାକୁ ନାଇଁ ଦେଖନ୍। ମାମୁଁ ଗୋ, ସେଥିର୍ଲାଗି ମୁଇଁ କହି ଦଉଛେଁ, ଆର୍ ଯଦି ଗୋ ବିଶ୍ୱାସ ଅଛି, ଆର୍ ଦେଖ କାଳିକା ପୁରାଣ। ଆର୍ ରାତ୍ର ସମୟରେ ସେ ତ ରାବଣ ରାକ୍ଷସର ଗୁଣ। ମାମୁଁ ଗୋ, ରାତ୍ର ସମୟରେ ଯେତେବେଲେ 10 ବାଜି କରି, ଯେତେବେଲେ ଟାଇମ ଆହୁରି ଆଗକେ ବଢ଼ିଯାଏ, ସେଇ ଟାଇମରେ ତାର ଅସୁର ପ୍ରକୃତି ଧରି କରି ସେ ଯୁଦ୍ଧ କ୍ଷେତ୍ରକେ ଯାଏ। ସେଥିର୍ ଲାଗି କେନ୍ ଟାଇମର କଥା ଏଇଟା ଜାନିଛ? କହି ଦଉଛେ ଯେ ରାମଚନ୍ଦ୍ର ମନା କରିଥିଲେ ଲକ୍ଷ୍ମଣଙ୍କୁ ଯେ ତୁଇ ନାଇଁ ଯିବୁ, ଇନ୍ଦ୍ରଜିତର ମାନେ ରାତ୍ର ସମୟ ଯଦି ହେଇଯାଏ ବଏଲେ ତାଙ୍କର ଅସୁର ପ୍ରକୃତି କିମ୍ବା ତାଙ୍କର ଶକ୍ତି ବଢ଼ିଯାଏ ଅସୁର ମାନଙ୍କର ବୋଲି କରି ମନା କରିଥିଲେ। ହେଲେ ସେଇ ଟାଇମରେ ଯାଇଥିଲେ ଆର୍ ଲକ୍ଷ୍ମଣଙ୍କୁ ବାଜିଥିଲା ସେଇ ତୀର। ଜାଣିଛ କି? ଯେନ୍ଟା କି ହନୁମାନଙ୍କୁ ଯେତେବେଲେ ଅନେଇ କରିଥିଲେ, କେନ୍ଟା ବିଶଲ୍ୟକରଣୀ ଯେତେବେଲେ ଅନେଇ କରିଥିଲେ, ଔଷଧି ଚିହ୍ନି ନାଇଁ ପାରିଲେ ଯେତେବେଲେ, ଲକ୍ଷ୍ମଣଙ୍କୁ ଯେତେବେଲେ ରାମଚନ୍ଦ୍ର ଅନେଇ କରିଥିଲେ, ସେଇ ବିଶଲ୍ୟକରଣୀ ଚିହ୍ନି ନାଇଁ ପାରିଲେ। ହନୁମନ୍ତ ଯେନ୍ତା ଗୁଟା ପର୍ବତ ଟେକି ଆନିଥିଲେ ଯେ ଅସୁର ମାନଙ୍କର ପ୍ରକୃତି କିମ୍ବା ତାଙ୍କର ଶକ୍ତି ରାତ୍ର ସମୟରେ ବଢ଼ିଯାଏ। ତ ରାବଣ ତିନିଟା ରୂପ ଧାରଣ କରୁଥିଲା। ସକାଳ ମୁହୂର୍ତ୍ତରେ ସୂର୍ଯ୍ୟଦେବଙ୍କୁ ପୂଜା କରୁଥିଲା ଆଉ ମହାଦେବଙ୍କୁ ମାନୁଥିଲା, ଜାନିଛ କି ନି? ବ୍ରାହ୍ମଣ ରୂପରେ। କିମ୍ବା ବେଳା ମୁହୂର୍ତ୍ତରେ ସେଇ ଟାଇମରେ କାଳିକା ପୂଜା କରୁଥିଲା, ଆଉ ରାତ୍ର ସମୟରେ ତାର ଅସୁର ପ୍ରକୃତି ବାହାରି କରି ସେ ଯୁଦ୍ଧ କ୍ଷେତ୍ରକେ ଯାଉଥିଲା। ସେନ୍ତା କଥା। ମାମୁଁ ଗୋ, କହି ଦଉଛେ ତାହେଲେ ମନ ଧ୍ୟାନ ଦେଇକରି ଶୁଣ। ଆର୍ ଶୁଣ ଶୁଣ ସୁଜ୍ଞ ଜନ, ଆର୍ ଦେଇ କରି ମନ। ଆର୍ ରାମାୟଣ କାହାଣୀ ଯେ ଏବେ ମୁଁ କରୁଛି ବଖାନ। ମାମୁଁ ଗୋ, ସମିଆ ତ ଯାଉଛି, ଆଜି ଲେଟରେ ବି ଟିକେ ପ୍ରୋଗ୍ରାମ ହେଇଛେ, ହେଲେ ମୁଇଁ ତମକୁ ସର୍ଟକଟରେ ବୁଝେଇକିରି କହି ଦଉଛେ। ସେ ଆଜ୍ଞା ଯାହା ପଚରେଇଛନ୍ ଯେ ରାବଣଙ୍କର କେନ୍ ମୁହୂର୍ତ୍ତରେ କେନ୍ ଅବତାର ହେଇଥିଲା ବୋଲି କହି ଦଉଛେ, ଶୁଣ। ଆର୍ ଶୁଣ ଶୁଣ ସୁଜ୍ଞ ଜନ, ଆର୍ ଦେଇ କରି ମନ। ଆର୍ ରାମାୟଣ କାହାଣୀ ଯେ ଏବେ ମୁଁ କରୁଛି ବଖାଣ। ମାମୁଁ ଗୋ, ରାବଣ ଗୋଟିଏ କେନ୍ତା ଲୋକ ଜାଣିଛ? ସେମାନେ ହଉଛନ୍ ଗୋଟିଏ ଶ୍ରେଷ୍ଠ ବ୍ରାହ୍ମଣ ଲୋକ, ଜାନିଛ କି ନି? ମାମୁଁ ଗୋ, ଅଲଗା ଟାଇମରେ ଖେଚଡ଼ ହେବ, ଆଜ୍ଞା ମାନେ ପ୍ରଶ୍ନ ପଚରୁଛନ୍, ଏହି ଟାଇମରେ ପୁରା ସାଇଲେନ୍ସରେ ରହ। ମାମୁଁ ଗୋ, ଆର୍ ସୂର୍ଯ୍ୟ ଉଦୟ ସମୟେ ରାବଣ ବ୍ରାହ୍ମଣ ବେଶରେ ଆର୍ ଦେବ ଦେବ ମହାଦେବ ତାଙ୍କର ପୂଜା ତ ସେ କରେ। ରାବଣ ସକାଳ ସମୟରେ ଯେତେବେଲେ ସୂର୍ଯ୍ୟ ଉଦୟ ହେସି, ସେଇ ପ୍ରଭୁଙ୍କୁ ଧ୍ୟାନ କରି କରି କିମ୍ବା ଦେବ ଦେବ ମହାଦେବଙ୍କୁ ଧ୍ୟାନ କରି କରି, ରାବଣ କାହାକୁ ମାନୁଥିଲେ ଜାନିଛ? କାହାକେ? ସେଇ ପ୍ରଭୁ ଦେବ ଦେବ ମହାଦେବଙ୍କୁ ପୂଜା କରିଥିଲେ କିମ୍ବା ପୂଜିତ କରି କରି, ତାଙ୍କୁ ସ୍ନେହ ମମତା କରି କରି ରାବଣଙ୍କର ତାଙ୍କର ଶିକ୍ଷା ଆଦାୟ କରୁଥିଲେ। ହେଲେ ଯେତେବେଲେ ଆମର 12 ଘଡ଼ି ହେଇଯାଏ, କେନ୍ ଟାଇମରେ ଜାନିଛ? ଯେନ୍ଟା କି ଆମର ସମ୍ବଲପୁରୀ ଭାଷାରେ କହେସୁଁ, ବେଲା ହେଲାନ କହେସୁଁ। ହଁ, ସେଇ ଟାଇମରେ କାଳୀ ମାତାଙ୍କୁ ପୂଜା କରୁଥିଲେ। କାଳୀ ମାତାଙ୍କୁ, ଯେନ୍ତା କି ଇନ୍ଦ୍ରଜିତ ଲକ୍ଷ୍ମଣଙ୍କର ସହିତ ଯୁଦ୍ଧ କରବାର୍ ଲାଗି ଯେତେବେଲେ ଯାଇଥିଲେ, ବଟବୃକ୍ଷ ମୂଳରେ ତାଙ୍କର ଯେତେବେଲେ କାଳୀ ମାତାଙ୍କର ପୀଠ ଥିଲା, ସେହି ଜାଗାରେ ସେମାନେ ଯାଇଥିଲେ, ସେନୁ ରକ୍ତ ବଳିଦାନ ଦେଲେ। ଜାନିଛ କି ନି, ସେଇ କଙ୍କାଳ ମାନଙ୍କୁ ସେଇ ଟାଇମରେ ମଶାଣି ପଦା ଜାଗାରୁ ଆଣିଥିଲେ। ସେ କଙ୍କାଳ ମାନଙ୍କୁ ସେଇ ଟାଇମରେ ଯୁଦ୍ଧ କରବାର୍ ଲାଗି ସେନେ ରକ୍ତଧାର ଦେଇଥିଲେ। ଯେନ୍ଟା କି ଆମେ କହେସୁଁ ଅଙ୍ଗଦାନ ଦିଆ ହେସି ବଲସନ୍, ସେଇ ଟାଇମରେ ଦେଇଥିଲେ। ସେମାନେ ବେଳା ମୁହୂର୍ତ୍ତରେ ସେମାନେ ତାଙ୍କର ଟିକେ ଅସୁର ପ୍ରକୃତି ବାହାରବା ଲାଗି କାଳୀ ମାତାଙ୍କୁ ସେମାନେ ପୂଜା କରୁଥିଲେ। ହେଲେ ଅସୁର ପ୍ରକୃତିଟା ପୁରା କେନ୍ ଟାଇମରେ ବାହାରସି ଜାନିଛ? ଆର୍ କାହାକୁ ନାଇଁ ଦେଖନ୍। ମାମୁଁ ଗୋ, ସେଥିର୍ଲାଗି ମୁଇଁ କହି ଦଉଛେଁ, ଆର୍ ଯଦି ଗୋ ବିଶ୍ୱାସ ଅଛି, ଆର୍ ଦେଖ କାଳିକା ପୁରାଣ। ଆର୍ ରାତ୍ର ସମୟରେ ସେ ତ ରାବଣ ରାକ୍ଷସର ଗୁଣ। ମାମୁଁ ଗୋ, ରାତ୍ର ସମୟରେ ଯେତେବେଲେ 10 ବାଜି କରି ଯେତେବେଲେ ଟାଇମ ଆହୁରି ଆଗକେ ବଢ଼ିଯାଏ, ସେଇ ଟାଇମରେ ତାର ଅସୁର ପ୍ରକୃତି ଧରି କରି ସେ ଯୁଦ୍ଧ କ୍ଷେତ୍ରକେ ଯାଏ। ସେଥିର୍ ଲାଗି କେନ୍ ଟାଇମର କଥା ଏଇଟା ଜାନିଛ? କହି ଦଉଛେ ଯେ ରାମଚନ୍ଦ୍ର ମନା କରିଥିଲେ ଲକ୍ଷ୍ମଣଙ୍କୁ ଯେ ତୁଇ ନାଇଁ ଯିବୁ, ଇନ୍ଦ୍ରଜିତର ମାନେ ରାତ୍ର ସମୟ ଯଦି ହେଇଯାଏ ବଏଲେ ତାଙ୍କର ଅସୁର ପ୍ରକୃତି କିମ୍ବା ତାଙ୍କର ଶକ୍ତି ବଢ଼ିଯାଏ ଅସୁର ମାନଙ୍କର ବୋଲି କରି ମନା କରିଥିଲେ। ହେଲେ ସେଇ ଟାଇମରେ ଯାଇଥିଲେ ଆର୍ ଲକ୍ଷ୍ମଣଙ୍କୁ ବାଜିଥିଲା ସେଇ ତୀର। ଜାଣିଛ କି, ଯେନ୍ଟା କି ହନୁମାନଙ୍କୁ ଯେତେବେଲେ ଅନେଇ କରିଥିଲେ, କେନ୍ଟା ବିଶଲ୍ୟକରଣୀ ଯେତେବେଲେ ଅନେଇ କରିଥିଲେ, ଔଷଧି ଚିହ୍ନି ନାଇଁ ପାରିଲେ ଯେତେବେଲେ, ଲକ୍ଷ୍ମଣଙ୍କୁ ଯେତେବେଲେ ରାମଚନ୍ଦ୍ର ଅନେଇ କରିଥିଲେ, ସେଇ ବିଶଲ୍ୟକରଣୀ ଚିହ୍ନି ନାଇଁ ପାରିଲେ। ହନୁମନ୍ତ ଯେନ୍ତା ଗୁଟା ପର୍ବତ ଟେକି ଆନିଥିଲେ ଯେ ଅସୁର ମାନଙ୍କର ପ୍ରକୃତି କିମ୍ବା ତାଙ୍କର ଶକ୍ତି ରାତ୍ର ସମୟରେ ବଢ଼ିଯାଏ। ତ ରାବଣ ତିନିଟା ରୂପ ଧାରଣ କରୁଥିଲା। ସକାଳ ମୁହୂର୍ତ୍ତରେ ସୂର୍ଯ୍ୟଦେବଙ୍କୁ ପୂଜା କରୁଥିଲା ଆଉ ମହାଦେବଙ୍କୁ ମାନୁଥିଲା, ଜାନିଛ କି ନି? ବ୍ରାହ୍ମଣ ରୂପରେ। କିମ୍ବା ବେଳା ମୁହୂର୍ତ୍ତରେ ସେଇ ଟାଇମରେ କାଳିକା ପୂଜା କରୁଥିଲା, ଆଉ ରାତ୍ର ସମୟରେ ତାର ଅସୁର ପ୍ରକୃତି ବାହାରି କରି ସେ ଯୁଦ୍ଧ କ୍ଷେତ୍ରକେ ଯାଉଥିଲା। ସେନ୍ତା କଥା।